ଏ ମା କାହୁଁ ଆସିବେ ମୋର୍ ଦୁଃଖ ନାଶିବେ ଗୋ ଦୁଃଖୀ ଦାନ ବନମାଳୀ। ଆଗୋ କାହୁଁ ଆସିବେ ମୋର୍ ଦୁଃଖ ନାଶିବେ ଗୋ ଦୁଃଖୀ ଦାନ ବନମାଳୀ। ଆଗୋ ତ୍ରେତୟା ଯୁଗରୁ ଭେଟ ନାଇଁ ଗୋ ଜୀବନ ସେ ମତେ ଭୁଲି। ତ୍ରେତୟା ଯୁଗରୁ ଭେଟ ନାଇଁ ଗୋ ଜୀବନ ସେ ମତେ ଭୁଲି। ତ୍ରେତୟା ଯୁଗରେ ତମର ଲାଗି ମୁଇଁ କେତେ କଷ୍ଟ ପାଇଛେ, ତମେ ଜାଣିଥିଲ ନା? କେତେ କଷ୍ଟ ପାଇଛ? ମୋର୍ ସ୍ୱାମୀ 14 ବର୍ଷ ବନବାସ ଯିବେ ବୋଲିକରି ଯେତେବେଲେ ମୁଇଁ ଜାଣି ପାଇଲି, ସ୍ୱାମୀ ବିନା କାଣା ସ୍ତ୍ରୀ ରହିପାରବା ବୋଲିକରି ତମର ସାଙ୍ଗେ ମୁଇଁ ପଞ୍ଚବଟୀ ବନକେ ବନବାସକେ ଯାଇଥିଲି। ବନବାସକେ ସେହି ସମୟରେ ଲଙ୍କପତି ରାବଣ ଯେତେବେଲେ ମତେ ଚୋରି କରି କରି ନେଇଗଲା, ସମସ୍ତଙ୍କର କଥା ମାନିକରି ପ୍ରଭୁ ରାମଚନ୍ଦ୍ର ସୀତା ମାତାଙ୍କୁ ଅଗ୍ନିରେ ଜାଲି କରି ଅଗ୍ନି ପରୀକ୍ଷା ଦେଇକରି ଘରକେ ଆଣିଥିଲେ। କେତେ କଷ୍ଟ ପାଇ ପାଇ ତ୍ରେତୟା ଯୁଗଟା ମୋର ସରିଗଲା। ସରିଗଲା। ଶେଷକେ ବାଧ୍ୟ ହେଇକରି ପ୍ରଭୁ ରାମଚନ୍ଦ୍ରଙ୍କର କଥା ମୁଇଁ ଅମାନ୍ୟ ନେଇ କରି କରି ଯେତେବେଲେ ମୋର ଦେହ ତ୍ୟାଗ କଲି, ଇ ପାତାଲପୁରକେ ସେଇ ସମୟରେ ମୁଇଁ ଭାସି ଯାଉଥାଏଁ। ପ୍ରଭୁ ରାମଚନ୍ଦ୍ର ମୋର ପନତ କାନି ଧରି କରି କେତେ ନିହୁରା ଗୁଲଗୁଲା ହେଇକରି କାନ୍ଦୁଥିଲେ। କାନ୍ଦୁଥିଲେ, କାନ୍ଦୁଥିଲେ ଯେ ଆଜି ନାଇଁ କାନ୍ଦବାର୍ ନା ମାତା। ମତେ ଛାଡ଼ି କରି ତମେ ନେଇ ଯାଅ ସୀତା, ତମର ବିନା ମୁଇଁ ବଞ୍ଚି ନାଇଁ ପାରେ। ତ ପ୍ରଭୁ ରାମଚନ୍ଦ୍ରକେ ମୁଇଁ କଥା ଦେଇଥିଲି ଯେ ଇ ଜନ୍ମରେ ଆଉ ସେଟା ସମ୍ଭବ ନାଇଁ ନା, ଦ୍ୱାପର ଯୁଗରେ ତମର ମୋର ଭେଟ ସାକ୍ଷାତ ହେବା ବୋଲିକରି କହିଥିଲି। ହଁ, ହଁ। ଆଉ ତ୍ରେତୟା ଯୁଗରେ କାଣା ହେଇଥିଲା ଜାଣିଛ ଗୋ ପିଲା? କାଣା ହେଇଥିଲା? ଆଗୋ ତ୍ରେତୟା ଯୁଗରେ ସେ ଗଙ୍ଗା କୂଳରେ ଧୀବର ଧୋଇଲା ପାଦ। ଆଗୋ ତ୍ରେତୟା ଯୁଗରେ ସେ ଗଙ୍ଗା କୂଳରେ ଧୀବର ଧୋଇଲା ପାଦ। ଆଗୋ ପୂର୍ବ ଜନ୍ମରେ ସେ କି ପୁଣ୍ୟ କଲା ଯେ ପାଏଲା ଏଡ଼େ ସମ୍ପଦ। ଏ ମା, ପୂର୍ବ ଜନ୍ମରେ ସେ କି ପୁଣ୍ୟ କଲା ଯେ ପାଏଲା ଏଡ଼େ ସମ୍ପଦ। ହଇ କିବା ପଧନ କଲା କାହ୍ନୁ। ହଇ କି ରାଧା ମାଇ। ତମେ ଯଦି ସେଇ ତ୍ରେତୟା ଯୁଗର ରାଜୀବ ଲୋଚନ ପ୍ରଭୁ ରାମଚନ୍ଦ୍ର, ଦ୍ୱାପର ଯୁଗରେ ତମେ ଯଦି କୃଷ୍ଣ ଅବତାର ନେଇଛ ବୋଇଲେ, ମୁଇଁ ତମକୁ କଥାଟେ ପଚରାମି ଗୋ ପିଲା। କାଣା ପଚରାବ? ଏ ମାଇ, ଇଟା ଗୋଟେ କିଏ ଗୋ? ତୋର ମା। ଇ ତମର ନନୀ। ଏ କାଲିଟା କେ ଗୋ? ଆର୍ ଚଲା ଯେ କେ, ହଳଦିଆ ଡ୍ରେସ ପିନ୍ଧି ଦେଇଥିଲା ଯେ, ମୁଇଁ ଫୁଲ ମେକଅପ୍ ତ କଣ ଉଠେ, ତୋର ଗୋଡ଼ ଟିକେ ଦେଖେ ଦେ। ହଇ କିବା ପଧନ କଲା କାହ୍ନୁ। ହଇ କି ରାଧା ଗୋ। ପାଗଳ ଶୁଆ ନାଇଁ ତ। ଏ ଧନ ମାଲି ଗୋ, ହି ମୋର୍ ସୁନା ଥାଲି ଗୋ, ହି ମୋର୍ ଧନ ମାଲି ଗୋ, ହେ ମୋର୍ ସୁନା ଥାଲି ଗୋ, ହଏ ଗୋ, ମତେ କଥା ପଦେ କହି ଦେବ ଗୋ ଧନ। ଧନ। ହଏ ଗୋ, ମତେ କଥା ପଦେ କହି ଦେବ ଗୋ ଧନ। ଏ ଧନ ମାଲି ଗୋ, ସୁନା ଥାଲି ଗୋ। ଧନ ମାଲି ଗୋ, ସୁନା ଥାଲି ଗୋ, ମୋ ଧନ ମାଲି ଗୋ, ମୋ ସୁନା ଥାଲି। ଥରେ ଗୋ, ମତେ କଥା ପଦେ କହି ଦେବ ଗୋ ଧନ। ହଇ ଗୋ, ମତେ କଥା ପଦେ କହି ଦେବ ଗୋ ଧନ। ମତେ କଥା ପଦେ କହି ଦେବ ଗୋ ଧନ। ହଇ ଗୋ, ମତେ କଥା ପଦେ କହି ଦେବ ଗୋ ଧନ। ହଇ କି ବାପ ଧନ କଳା କାହ୍ନୁ। ହଇ କି ରାଧା ମାଇ ଗୋ। ଆଗୋ 7 ଦିନ 7 ରାଏତ ବରଷା ହେଲା ଗୋ ନନ୍ଦର ଗୁନା। ଏତେ ଏତେ ପାଏନ୍ କେନାଡ଼େ ଗଲା ଯେ ଯମୁନା ବଢ଼ି ନାଇଁ ହେଲା। 7 ଦିନ 7 ରାଏତ ବରଷା ହେଲା ଗୋ ନନ୍ଦର ଗୁନା। ଏତେ ଏତେ ପାଏନ୍ କେନାଡ଼େ ଗଲା ଯେ ଯମୁନା ବଢ଼ି ନାଇଁ ହେଲା। ଏ ମତେ ନାଇଁ କରି ଗୁପତ, ତୁମେ କହ ସତ ସତ। ହଇ ଗୋ ବାବୁ, ହଇ ଗୋ ବାବୁ, ହଇ ଗୋ ବାବୁ। ମାଇ ଗୋ, ମାଇ ଗୋ, ମାଇ ଗୋ। ଏ ମତେ ନାଇଁ କରି ଗୁପତ, ତୁମେ କହ ସତ ସତ। ଇଟା ତ ଭାବି ଭାବି ଲେଖେ ବିପିନ। ହଇ ଗୋ, ମତେ କଥା ପଦେ କହି ଦେବ ଗୋ ଧନ। ହଇ ଗୋ, ମତେ କଥା ପଦେ କହି ଦେବ ଗୋ ଧନ। ହେ ପିଲାକେ କୁହ ଯେ ଏଇଟା ହଉଛେ ଗୋପପୁରର କଥା। ହଁ, ହଁ। ଗୋପପୁରରେ ସମସ୍ତଙ୍କୁ ଦିନେ ଚିନ୍ତା ପଡ଼ିଥିଲା, ବର୍ଷା ନାଇଁ ହଉଥେ। ତ ସେଇ ସମୟରେ ସମସ୍ତେ ଗୋପପୁରବାସୀ ମିଶିକରି ଇନ୍ଦ୍ରଙ୍କୁ ପୂଜା କଲେ। ହଁ, ହଁ। ତ ଇ କଥା ଯେତେବେଳେ କୃଷ୍ଣ ଜାନଲେ, ହଁ, ହଁ। ଗୋପପୁରର ସମସ୍ତଙ୍କୁ ମନା କଲେ। କରିଦେଲେ ଗୋ। ତମେ କାହିଁ ହେଲା ଯେ ଇନ୍ଦ୍ରକୁ ପୂଜା କରୁଛ? ହଁ। ତମେ ଗୋବର୍ଦ୍ଧନ ପର୍ବତକୁ ପୂଜା କର। କର। ତ ସମସ୍ତେ କୃଷ୍ଣଙ୍କର କଥା ମାନିକରି ସମସ୍ତେ ଇନ୍ଦ୍ରକେ ଛାଡ଼ିକରି ଗୋବର୍ଦ୍ଧନ ପୂଜା କଲେ। ଇ କଥା ଯେତେବେଳେ ଇନ୍ଦ୍ର ରାଜା ଜାନି ପାଇଲା, ଇ ସାମାନ୍ୟ କୃଷ୍ଣଙ୍କର କଥା ମାନିକରି ମତେ ଛାଡ଼ିକରି ଗୋପପୁରବାସୀ ଗୋବର୍ଦ୍ଧନକେ ପୂଜା କଲେ। ବୋଇଲେ ଆଜି ଗୋପପୁରବାସୀଙ୍କୁ ମୋର ବର୍ଷା ଜଳରେ ଭସେଇ ଦେବି ବୋଲିକରି 7 ଦିନ ପର୍ଯ୍ୟନ୍ତ ଲଗାଣ ବର୍ଷା କଲା ଇନ୍ଦ୍ର ରାଜା ଗୋପପୁରକେ ଭସାବାର ଲାଗି। ଯେ ଏତେ ବର୍ଷା ହେଲା ଯେ, ଏତେ ବର୍ଷା ହେଲା ଯେ ଗୋ ବାବୁ, ସେ ବର୍ଷା ଜଲଟା କେନ୍ ଆଡ଼େ ଗଲା ଯେ ଗୋପପୁର ଯମୁନାରେ, ନଦୀ ନାଲରେ, ଖାଲେ ନାଲେ ଟିକେ ବି ପାଣି ନି ବଢ଼ି ପାରିଲା। ସେ କଥା ଯଦି ମତେ କହବ ବୋଇଲେ କିଛି ନା କିଛି ବ୍ୟବସ୍ଥା କର୍ମା। ଆମେ ଜାନମା କି ତମେ ଆମର ଭଞ୍ଜା ବୋଲି କରି। ବୋଇଲେ ଏତେ ବର୍ଷା ହେଲା ଯେ, ହେଲା ଯେ, ହେଲା ଯେ, ହେଲା ଯେ, ହଉଥିଲା ନା ଯେ, ହଁ। ହେ ପେନ୍ କେଇ ଗଲା ବୋଲୁଛୁ। ହଏ, ହଏ। ଯେ ଇ କଥା କହେଲେ ଘରକେ ନେବ? ନାଇଁ, ଆଗୋ କହ ତା। ଆଗୋ ଗଜଗମନି ମୋର୍ ଗେଲେଇ ରାନୀ ଗୋ। ଏ ମତେ କରିଲେ ଘାତ ରାଜା, ରାଜା, ରାଜା। ମୋକେ ବି କରିଲେ, କରିଲେ, କରିଲେ ଘାତ ମନ୍ତ୍ରୀ, ମନ୍ତ୍ରୀ। ସକାତ ନାଇଁ ନା ଗାଁର ଛୁଆକେ ବେଟି କରେ। ଏ ମା। ଆଗୋ, ମୋର୍ ସଖା କାଏଁ ଯେ ହେଆଡ଼େ ନେଲ? ଇହାଦେ କେନ୍ ବଜା ବାଜେ ନାଚବ? ଆସ ସଖା, ମୁଇଁ ଆସ। ଏ ଟୁକିଲ ପାର୍ଟି। ଓ, ଯେନ୍ ଆନିଛେ ସେ। ଆଗୋ, ଯେନ୍ ଆନିଛେ ସେ ବୋଲୁଛା। ଯା ଆନି। ଯା ଆନି କରି ଆସବ, ଯା। ତମେ ବି ହେନ୍ତା ନାଇଁ ହଉଥିବ ଗୋ ପିଲା। ହାୟ ତୋର କଲି କଥା। ଏ ମା, ମୁଇଁ କେତେ କୁଇଣ୍ଟାଲ ପତେ ଥିପାରେ? 15 କିଲୋ ଅଛେ ଆର୍ କୁଇଣ୍ଟାଲ କହୁଛେ। 15 ତି ଜିରୋ ଗୁଟେ ଲଗାବା ଯେ 1.5 କୁଇଣ୍ଟାଲ ହେବ। ହାୟ ତୋର କଲି କଥା ଲାଗେ ସୁରୁତାରେ। ହଁ। ତୁହି ମୋ ଛାତିର କଲଜା। ମୋର ବି କଲି କଥା ଲାଗେ ସୁରୁତା ଗୋ, ତୁଇ ମୋର ଛାତିର ଫପସ। ତୁହି ମୋ ଛାତିର କଲଜା। ଆଗୋ ଗଜଗମନି ମୋର ଗେଲେଇ ରାନୀ ଗୋ। ଗଜଗମନି ମୋର ଗେଲେଇ ରାନୀ ରେ। ଏ ମତେ କରିନେ ଘାତ ରାଜା, ମତେ ବନେଇ ଦେ ଘାତ ରାଜା, ରାଜା, ରାଜା। ଧନ ଗୋ, ହାୟ ତୋ କଲି କଥା ଲାଗେ ସୁରୁତା ଗୋ, ତୁଇ ମୋ ଛାତିର କଲଜା। ଏ ତୋ କଲି କଥା ଲାଗେ ସୁରୁତା ମାଇ, ତୁଇ ମୋର୍ ଛାତିର କଲଜା। ତ୍ରେତୟା ଯୁଗର ଗିର ଗୋ, ସେ ଅଗସ୍ତି ଋଷି ବର, ସେ ଅଗସ୍ତି ମୁନି ବର। ତ୍ରେତୟା ଯୁଗର ଗିର ଗୋ। ସତେ ଗୋ। ସେ ଅଗସ୍ତି ଋଷି ବର, ସେ ଅଗସ୍ତି ମୁନି ବର। ଆଗୋ 21 ଦିନ ପର୍ଯ୍ୟନ୍ତ ସୀତାଙ୍କ ହାତ ରନ୍ଧା ଖାଇଲେ। ଆହା। ମାଇ ଗୋ, ଦିନେ ଅଗସ୍ତି ମୁନି ଅଯୋଧ୍ୟା ନଗରକେ ବୁଲବା ପାଇଁ ଯାଇଥିଲେ। ଅଗସ୍ତି ଋଷି। ବୁଲବା ପାଇଁ ଯାଇଥିଲେ। ତ କାଣା ହେଲା ହେନ? 21 ଦିନ ପର୍ଯ୍ୟନ୍ତ ସୀତା ମାତା ନିଜର ହାତରେ ରାନ୍ଧି କରି ପ୍ରଜାମାନଙ୍କୁ ଆଉ ଅଗସ୍ତି ମୁନିଙ୍କୁ ଖାଇବା ଲାଗି ଦଉଛନ୍। 21 ଦିନ ପର୍ଯ୍ୟନ୍ତ? ହଁ, ସମସ୍ତଙ୍କର ପେଟ ପୁରିଗଲା। ଆଚ୍ଛା, ଆଚ୍ଛା। ହେଲେ ଅଗସ୍ତି ମୁନିଙ୍କର ପେଟଟା ନାଇଁ ପୁରଲା ସଖା। ଥିଲା କି ବାବୁ? ନାଇଁ ସଖା, ତାଙ୍କର ପେଟେ କାଳା ମାନେ ଅଭିଶାପ୍ୟ ଲାଗିଥିଲା। ବୋଇଲେ ଯେତେ ଖାଇଲେ ବି ତାଙ୍କର ପେଟଟା ନାଇଁ ତାଙ୍କର ପେଟ ନାଇଁ ପୁରୁଥାଇ। ହଁ, ହଁ। ତ ସୀତା ପାଖକେ ଯେତେବେଲେ ଯାଇକରି ପାଣି ମାଗୁଛନ୍, ଆଲୋ ମା ସୀତା, ମା। ମତେ ପାଣି ଟିକେ ହେଲେ ଦେ ଯେ ମୋର ପେଟ ପୁରବା ବୋଲୁଛନ୍। ସୀତାଙ୍କୁ ଅଗସ୍ତ୍ୟ ଋଷି ପାଣି ମାଗଲେ। ତ ଇ କଥାକେ ଶୁନିକରି ସୀତା ମାତା ରାଗି ଗଲେ। ହଁ। ବଏଲ ରାନ୍ଧି ଗଲେ। ବଏଲ ରାନ୍ଧି ଗଲେ କି ସଖା, ରାଗି ଗଲେ, କ୍ରୋଧ, ରିସ୍ମି ହେଇଗଲେ। ନାଇଁ ଏତେ କାଁ। ଆର୍ କାଁ ବୋଇଲେ? କାଁ ବୋଇଲେ? ତୁମେ ଯଦି ମୋର ହାତର ରନ୍ଧା 21 ଦିନ ପର୍ଯ୍ୟନ୍ତ ଖାଇଲା ପରେ ତୁମର ପେଟ ନାଇଁ ପୁରୁଛି, ତମକୁ ଗୁଟେ ଗରିଆ ପାଣି ଦେଲେ ହେଲେ ତମର ପେଟ ପୁରବା? ତିନ୍ ବୋରା ପେନ୍ ଦେଲେ ପେଟ ପୁରବା? ଯ ମୁଇଁ ତମକୁ ଅଭିଶାପ୍ୟ ଦେଉଛେଁ, ଦ୍ୱାପର ଯୁଗରେ ଯେତେବେଳେ ଇନ୍ଦ୍ର କୃଷ୍ଣଙ୍କର ବିବାଦ ହେବା, ଆଚ୍ଛା, ଆଚ୍ଛା। ସେହି ସମୟରେ ଇନ୍ଦ୍ର ରାଜା 7 ରାତି 7 ଦିନ ଲଗାଣ ବର୍ଷା କରବେ, ସେହି ଜଳ ସବୁ ତୁମେ ପିଇବ ବୋଇଲେ। ତ ଦ୍ୱାପର ଯୁଗ ଯେତେବେଳେ ହେଲା, ପ୍ରଭୁ ଗିରି ଗୋବର୍ଦ୍ଧନ ଟେକିଥିଲେ। ସେଦିନ କାଣା ହେଇଥିଲା? କାଣା ହେଲା? ଆଗୋ ଅଗସ୍ତି ସବୁ ପିଇଲେ ଗୋ। ଯମୁନା ବଢ଼ି ନେଇ ହେଲା, ତେଣୁ ଗୋପପୁର ନେଇ ଉହୁଲିଲା ଗୋ, ଖାଲେ ବି ପାନି ଥିଲା। ଦାଣ୍ଡି ରାମାୟଣ ଗୋ, ମାଇ ପ୍ରମାଣ ରହିଛି। ପ୍ରମାଣ ରହିଛି। ଇଟା ଲେଖିଛେ ବିପିନ ସୁଦାମା ଦାଦା ଗୋ। ହେ। ଇଟା ଲେଖିଛେ ବିପିନ ବଜରଙ୍ଗୀର ବେଟା ଗା। ଏ ତୋର କଲିକତା ଲାଗେ ସୁରତା ଗୋ, ତୁଇ ମୋର୍ ଛାତିର କଲଜା। ଏ ତୋର କଲିକତା ଲାଗେ ସୁରତା ମାଇ, ତୁଇ ମୋର୍ ଛାତି। ପିଲେ ପିଲେ ଓ ମୋର୍ ରାଜା, ପିଲେ ପିଲେ ଓ ମୋର୍ ଜାନି, ପିଲେ ପିଲେ ଓ ମୋର୍ ରାଜା, ପିଲେ ପିଲେ ଓ ମୋର୍ ଜାନି। ଏ ତୋର କଲିକତା ଲାଗେ ସୁରତା ଗୋ, ତୁଇ ମୋର୍ ଛାତିର କଲଜା। ହଇ କି ରାଧା ମାଇ। ହଇ କି ବାପ ଧନ। ସୀତା ମାତାଙ୍କ ଅଭିଶାପ୍ୟ କାରଣରୁ ଦ୍ୱାପର ଯୁଗର ସେହି ଅଗସ୍ତି ମୁନି ସେହି ଜଳ ପିଇଥିଲେ ବୋଲିକରି ଆଚ୍ଛା, ଆଚ୍ଛା। ଗୋପପୁରରେ ଗୁଟେ ବଂଶା ବି ନାଇଁ ପଡ଼ି। ହଁ, ହଁ। ଯେ ମାଇ ଗୋ, ଦିଆକେ ବଲସନ୍ ଦିଆ। ଲିଆ। ଆଉ ଅଦିଆକେ ବଲସନ୍ ଖିଡ଼କି ଦିଆ। ମାଇ ଘରକେ ଆମେ ବି ଗୁଟେ କଥା ପତରାମା ସଖା। କାଏଁ ବକ୍ ବକ୍ ହଉଛନ୍ ପିଲା ଗୋ? ଜଗ ପିଲା। ମାଇ ଗୋ, ମୁଇଁ ବି ତମକୁ ସୁନ୍ଦର କଥାରେ ପଚରାମି, ଯେହେତୁ ମା ମାନେ ଭଗ୍ନୀ କଳ୍ପା, ମା ମାନେ ମାତୃକଳ୍ପା, ମା ମାନେ ବସିଛନ୍, ମାନେ ମା ମାନଙ୍କର ନାରୀ ଶିକ୍ଷା କଥା ଏକା ପଚରାମି। ମାଇ ଗୋ, ମୋର୍ ଧନ ଗୋ। କହ ତ। ରାଧା ମାଇ ଗୋ, ଧନ ଗୋ, ସୁନାରେ, କାହା ସିନ୍ଦୁର ଜନମ ମ ମ। ଏ ମୋର୍ ଧନ ଗୋ, ଏ ମୋର୍ ରାନୀ ରେ, ମୋର୍ ବାଞ୍ଛି ଗୋ, କାହା ସିନ୍ଦୁର ଜନମ, କାହାଠାରୁ ସିନ୍ଦୁର ହେଲା ଜନମ, କେଉଁଠାରୁ ସିନ୍ଦୁର ହେଲା ଜନମ? ଏ ମୋର୍ ସୁନା ଗୋ, ମୋର୍ ଧନ ରେ, ଇ କଥା କହବନ। ମାଇ ଗୋ, ଧନ ରେ, ଇ କଥା କହବନ। ହେ ସେ ଗୋ। ମାଇ ଗୋ, ତୁମେ ତ ବିବାହିତା ସ୍ତ୍ରୀ ଗୋ ମାଇ। ହଁ ତ। ତୁମେ ଯେନ୍ ମଥାରେ ସିନ୍ଦୁର ଧାରଣ କରିଛ, ପ୍ରକୃତିରେ ସିନ୍ଦୁରଟା ଜନ୍ମ ହେଲା କୋଉଠାରୁ? ସିନ୍ଦୁରଟା ଅଲଗା ବର୍ଣ୍ଣ ନାଇଁ ହେଇକରି ଲାଲ ବର୍ଣ୍ଣ କେନ୍ତା ହେଲା? ଲାଲ ବର୍ଣ୍ଣ। ଏ ସିନ୍ଦୁର କଲିଆ କେ ଯେ ନାଇଁ ହେଲା କି ହଲଦିଆ କେ ଯେ ନାଇଁ ହେଲା, କିନ୍ କିନ୍ ଲାଗଲେ। ଆଉ ମାଇ ଗୋ, ପ୍ରକୃତିରେ ବିବାହିତା ମା ମାନେ କେତେ ଜାଗାରେ ଧାରଣ କରବାର କଥା, କେନ୍ ଜାଗାନେ କାଏଁତି ଲଗାବାର କଥା? କେନ୍ତି ଲଗାବାର କଥା, କେନ୍ତା କରି ଲଗାବାର କଥା, କେତେବେଲେ ଲଗାବାର କଥା, ବସି କରି ସେ ଲଗାବ, ଶୁଇ କରି ସେ ଏଇ! ନାଇଁ ଗୋ, ତମର ମହିଳା ମାନଙ୍କର କଥା କହୁଛେ। ମହିଳା କେତେ ଗାଁସ? ମହିଳା। ମହିଳା କହ ନା ମାତା ମାନେ। ହିଆ ହାମର କଲା ବଦନ। ଆହା ମୋର୍ କଲା ବଦନ। ଇ ମୋର୍ ମଥାର ସିନ୍ଦୁର ବହୁତ ସୁନ୍ଦର ଗୋ, କଲା କାନ କଲା ବଦନ। ଇ ମୋର୍ ମଥାର ସିନ୍ଦୁର ବହୁତ ସୁନ୍ଦର ଗୋ, କଲା କାନ କଲା ବଦନ। ପ୍ରକୃତ ଏଇ ସିନ୍ଦୁରଟା କେନୁ ଜନ୍ମ ହେଇଥିଲା ଜାଣିଛ? କେନୁ ଜନ୍ମ ହେଲା? ଆଗୋ ଆଦି ରଜରୁ ତ ଜାତ ଗୋ, ବାବୁ ସିନ୍ଦୁର ବୋଲି ଶୁଣାତ। ଯେତେବେଲେ ପାଣି, ପବନ, କୀଟ, ପତଙ୍ଗ, ଜୀବ, ପରମ କେହି ନଥିଲେ। ହଁ, ହଁ। ସେଇ ସମୟରେ ଶୂନ୍ୟ ଶୂନ୍ୟ ମହାଶୂନ୍ୟ ଥିଲା। ଥିଲା। ସର୍ବପ୍ରଥମେ ଆଦି ଏବଂ ଅନାଦି ଜନ୍ମ ହେଇଥିଲେ। ଆଦି ଏବଂ ଅନାଦି ହେଲେ। ଆଦି ହେଉଛନ୍ତି ମାତା ଏବଂ ଅନାଦି ହେଉଛନ୍ତି ପିତା। ପିତା। ଆଦି ମାତା ଯେତେବେଲେ ଜନ୍ମ ହେଇକି ରଜବତୀ ହେଇଥିଲେ, ହଁ, ହଁ। ତାଙ୍କର ରଜଟା ଏଇ ବସୁଧାରେ ପଡ଼ିକରି ଶୁଖି ଯାଇଥିଲା। ହଁ, ହଁ। ତ ଆଦି ମାତାଙ୍କର ରଜରୁ ହିଁ ସିନ୍ଦୁରଟା ଜନ୍ମ ହେଇଥିଲା। ହେଲା, ହେଲା। ଆଦି ମାତାଙ୍କର ରଜ ଯେନ୍ତା ଲାଲ ବର୍ଣ୍ଣ, ହଁ, ହଁ। ସେଥିପାଇଁ ସିନ୍ଦୁର ମଧ୍ୟ ଲାଲ ବର୍ଣ୍ଣ। ସିନ୍ଦୁର ମଧ୍ୟ ଲାଲ ବର୍ଣ୍ଣ। ଆଗୋ ଆଦି ରଜରୁ ତ ଜାତ ଗୋ, ବାବୁ ସିନ୍ଦୁର ବୋଲି ଶୁଣାତ। ବ୍ରାହ୍ମଣ ଦେଲେ ଗୋ ମୋର ମା ସୁତା, ବ୍ରାହ୍ମଣ ଦେଲେ ଗୋ ମୋର ମା ସୁତା। ବୁଢ଼ା ମାଷ୍ଟର, ବୁଢ଼ା ମାଷ୍ଟର, ବୁଢ଼ା ମାଷ୍ଟର। ଏ ସବୁ ଅଳଙ୍କାର ଜାଣ ଗୋ, ତୁମେ ଫେରିଯ ତୁମ ସଦନ ଗୋ, ମୋର ମନମୋହନ। ବୁଢ଼ା ମାଷ୍ଟର, ବୁଢ଼ା ମାଷ୍ଟର, ବୁଢ଼ା ମାଷ୍ଟର। ଶୁଣ ଗାଇବେ। ବାବୁକେ, ବାବୁକେ। ବାବୁ ଗୋ। ହଁ, ହଁ। ସିନ୍ଦୁରଟା ପ୍ରକୃତି ଆଦି ମାତାଙ୍କର ରଜରୁ ହିଁ ଜନ୍ମ ହେଇଥିଲା। ଜନ୍ମ ହେଇଥିଲା। ସିନ୍ଦୁରକେ ମା ମାନେ ଆଜିକାଲି କେନ୍ତା ବ୍ୟବହାର କରୁଛନ୍ ଜାଣିଛ? ମୁଇଁ ଦୁଇ ନୟନେ ମୁଇଁ ଦେଖିଛେଁ। ଦୁଇ ନୟନରେ ଦେଖିଛ? କେନ୍ ମା ମାନେ ବାଢ଼ୁନ୍ ଖୁଟିରେ ସିନ୍ଦୁରକେ ଲଗେଇ ଦେସନ୍। ଇ ବାଢ଼ୁନ୍ ଖୁଟିତେ ବି ଲଗୁଛନ୍। କେନ୍ ମା ମାନେ ମାଚିସ୍ ଖାଡ଼ିରେ ସିନ୍ଦୁରକେ ଲଗେଇ ଦେଉଛନ୍। ମାଚିସ୍ ଖାଡ଼ିତେ ବି ସିନ୍ଦୁରକେ ଲଗେଇ ଦେଉଛନ୍। କେନ୍ ମା ମାନେ ଖିଲା ଗୁଟେ ଗୁଟେ ଧରିକରି ସିନ୍ଦୁରକେ ଲଗେଇ ଦେଉଛନ୍। ହୟ ଗୋ। ଏ ମା, ମୋର୍ କନିଆ ବିଡ଼ି ନେ ଲଗା ସଜ୍ଜେ, ହେଟା କେନ୍ତା? ବିଡ଼ି ତେ କାଏଁ ଯେ ଲଗାଇଛନ୍? ଗୋଲ ହେବା ବୋଲି। ସେ ଶାସ୍ତ୍ରରେ କବି ପ୍ରମାଣ ଦେଲେ, ଇ ଆମର ପାଞ୍ଚଟା ଆଙ୍ଗୁଠି ହଉଛେ ପଞ୍ଚ ପାଣ୍ଡବ। ପଞ୍ଚ ପାଣ୍ଡବ। ପଞ୍ଚ ପାଣ୍ଡବ ଭିତରେ ଶ୍ରେଷ୍ଠ ହଉଛନ୍ ନକୁଳ। ହଁ, ହଁ। କେନ୍ଟା ନଲକ? ଇଟା। କେନ୍ ମାରବା? ଇ କନିଷ୍ଠ ଆଙ୍ଗୁରେ ସିନ୍ଦୁରକେ ଧାରଣ କରାଯାଏସି। ହଁ, ହଁ। ସର୍ବପ୍ରଥମେ ଗାଧି ପାଧି କରି ଆସିକରି ପୂର୍ବ ଦିଗକେ ଚାହିଁକରି ସିନ୍ଦୁରକେ ଧାରଣ କରସନ୍। ଚାହିଁ କରି। ସିନ୍ଦୁର ନିୟମ ଅନେକ ପ୍ରକାର ଅଛେ, ତମେ ମନ ଧ୍ୟାନ ଦେଇକରି ଶୁଣୁଥିବେ ସମସ୍ତେ। ଏ, ତୁଇ ଶୁଣୁଥା, ସୁଇ ଶୁଣୁଥା। ତମେ ଧାଙ୍ଗଡ଼ି ଟୁକେଲ ମାନେ ଶୁଣୁଥ ଆଜ୍ଞା। ହଁ, ହଁ। ନାଇଁ ଗୋ ପିଲା। ହଏ ଗୋ। ତ ଯେତେବେଲେ ଆମେ ସିନ୍ଦୁରକେ ଧାରଣ କରସୁଁ, କରାଯାଏସି। ପୂର୍ବ ଦିଗକେ ଚାହିଁକରି ସିନ୍ଦୁରକେ ଧାରଣ କରାଯାଏ। ଧାରଣ କରାଯାଏସି। ସିନ୍ଦୁରକେ ଧାରଣ କଲା ସମୟରେ ସମସ୍ତେ ଆମେ କଲିଯୁଗରେ ଆଇନାରେ ଦେଖିକରି ବ୍ୟବହାର କରସୁଁ। ହଁ, ହଁ। ତ ଦର୍ପଣ ଦେଖିଲା ସମୟରେ ଯଦି କୌଣସି ପୁରୁଷ ପିଲା ଯଦି ପଜାଡ଼େ ଅଛନ୍, ସେ ସମୟରେ ସିନ୍ଦୁରକେ ଧାରଣ କରବାର କଥା ନୁହେଁ। ହଁ, ହଁ। ନାଇଁ ସେ। ସେଟା ଗୋଟେ ଅଶୁଭ ଲକ୍ଷଣର ସଂକେତ। ସଂକେତ। 2 ନମ୍ବରରେ ଯେତେବେଲେ ଆମେ ଯଦି ଗାଁ ଗଣ୍ଡା ଯିବାର ଅଛି, ହରବରିରେ ଆସିକରି ସିନ୍ଦୁରକେ ଧାରଣ କରସୁଁ ମା ଭଉଣୀ ସମସ୍ତେ। ହଏ, ହଏ। ଆମର ବାଲଟା ଯଦି କଞ୍ଚା ଥିବା, ହଁ, ହଁ। ସେଇ ସମୟରେ ସିନ୍ଦୁରକେ ଧାରଣ କରବାଟା ନୁହେଁ। ସେଟା ଗୋଟେ ବି ଅଶୁଭ ଲକ୍ଷଣ। ହଏ, ହଏ। ତାପରେ କାହାକେ ଉଧାର ମାଗି କରି ବି ଲଗାବାଟା ନାଇଁ ସେ। ହଁ, ସିନ୍ଦୁର ନୁହେଁ ଖେଲ ଘର। ପାଞ୍ଚଟା ଜାଗାରେ ସିନ୍ଦୁରକେ ଧାରଣ କରାଯାଏସି। ହଁ, ହଁ। ସର୍ବପ୍ରଥମେ ମାଙ୍ଗରେ ଆମେ ଯେନ୍ଟା ଭରସୁଁ, ହଏ ଗୋ। ସେଟା କହେସନ୍ ପତି। ପତି। ଏ ମା, ପତି ବଲି ଦେଲେ ବି ନି, ହେ ମାଷ୍ଟର ପତି, ସୁପର। ଲେଜର ପତିର କଥା ମୁଇଁ ନାଇଁ କହବେ। ନିଜର ସ୍ୱାମୀକେ ପତି କହେସନ୍। 2 ନମ୍ବରରେ ମଥାରେ ଲଗାସନ୍। ହଁ। ସେଟା କହେସନ୍ ସତୀ। ସତୀ। ସତୀ ସ୍ତ୍ରୀ ପତିବ୍ରତା ନାରୀ। ଆଉ 3 ନମ୍ବରରେ ଭଗବାନକେ ପୂଜା ଅର୍ଚ୍ଚନା କରି ସାରିଲା ପରେ ସମସ୍ତେ ଭକ୍ତମାନେ ଗଲାରେ ଟିକେ ଲଗାସନ୍। ହଁ, ହଁ। ସେଟା କହେସନ୍ ଭକ୍ତି। ଭକ୍ତି। 4 ନମ୍ବରରେ ଆମେ ଯେତେବେଲେ ଚତୁର୍ଥ ବୟସ ବୁଢ଼ା ବୁଢ଼ୀ ହେଇଯିମା, କର୍ଣ୍ଣ ମନ୍ତ୍ର ଦୀକ୍ଷା ନେଇ ସାରିଲା ପରେ ଆମେ ଚନ୍ଦନ ସିନ୍ଦୁରକେ କର୍ଣ୍ଣରେ ମଧ୍ୟ ଲଗେଇଥିସୁଁ, ସେଟା କହେସନ୍ ଦୀକ୍ଷା। ଦୀକ୍ଷାତି। ଆଉ 5 ନମ୍ବର ନିଜର ସ୍ୱାମୀର ମଙ୍ଗଳ ପାଇଁ ଇ ଶଙ୍ଖାରେ ଟିକେ ଦେସୁଁ ଆଉ ଭଗବାନକେ ସ୍ମରଣା କରସୁଁ ଯେ ଇ ଶଙ୍ଖା ସିନ୍ଦୁର ମୋର୍ ସବୁଦିନ ବଞ୍ଚି ରହୁ ପ୍ରଭୁ। ହଁ। ମୋର୍ ସ୍ୱାମୀ ଯେନ୍ ଆଡ଼େ ଗଲେ ବି ମଙ୍ଗଳମୟ ହେଉ ବୋଲିକରି ଶଙ୍ଖାରେ ଟିକେ ଦେସନ୍, ସେଟା କହେସନ୍ ଶଙ୍ଖାବତୀ। ଶଙ୍ଖା।